ܫܠܡܢ ܠܟܠܘܟܘ ܒܫܝܢܐ ܐܬܝܬܘ ܠܝܘܡܐ ܐܘܡܬܢܝܐ. ܐܕܝܘܡܐ ܠܐ ܝܡܝܢܐ ܗܪܟܐ ܕܡܕܟܪܝܢܐ ܣܝܡܝܢܐ ܐܘ ܕܘܟܪܢܐ ܬܪܝ ܐܓܘܢܝܣܛ̈ܐ ܡܕܘ ܥܡܝܕܢ. ܐܘ ܡܘܪܐ ܦܘܠܝܛܝܩܘܪܐ ܡܢܘܚ ܢܦܫܘ ܢܝܢܘ ܣܚܘ، ܘܡܘܣܝܩܘܪܐ ܓܘܙܦ ܡܠܟܐ ܡܚܣܝܘ. ܐܢ ܐܓܘܢܝܣܛܢܢܝ ܘܠܝܬܐ ܐܥܠܢ ܣܝܡܝܢܐ ܐܘ ܕܘܟܪܢܬܐ، ܒܘܫ ܙܒܘܢܐ ܕܟܬܘܝܢܐ ܒܚܝܐ، ܒܠܟܐ ܠܘ ܡܕܐ ܘܓܪܬܐ، ܦܪ̈ܨܘܦܐ ܕܒܚܐ ܐܚ ܚܝܬܐ ܘܙܒܢܬܐ، ܠܫܢ ܐܝ ܐܝܬܘܬܐ، ܐܝ ܡܪܕܘܬܐ، ܐܝ ܦܘܠܝܛܝܩܘܬܐ ܕܘ ܥܡܝܕܢ، ܗܢܐ ܟܫܘܢ ܐܚܢܢ ܚܘܬ ܕܘܟܪܢܐ ܡܕܟܪܝܢܢܐ، ܘܣܝܡܝܢܐ ܐܥ ܥܒܘܕܐ ܕܠܐ ܡܟܡܠܢܐ، ܐܪ ܪܢܝܐ ܕܟܬܘܢܐ ܛܥܢܝܢܢܐ، ܒܘ ܫܟܠܢܐ ܟܡܩܕܪܝܢܐ ܦܪ̈ܨܘܦܐ ܗܘܟܐ، ܐܓܘܢܝܣܛ̈ܐ ܗܘܟܐ، ܕܒܝܥܝ ܗܘܘ ܡܫܘܫܬܝ، ܘܕܣܝܡܝ ܦܘܪܩܢܐ ܠܝܨܒܘܬܐ ܕܘ ܥܡܝܕܢ. ܘܐܚܢܢ ܕܟܬܢܐ ܚܦܝܛ̈ܐ ܒܘ ܦܠܚܘܢܐ، ܟܬܠܢ ܣܢܝܩܘܬܐ ܠܐ ܦܪ̈ܨܘܦܢܝ ܓܠܒܐ، ܒܘ ܡܕܐ ܕܗܢܟ ܕܡܗܝܡܢܝ ܗܘܘ. ܝܥܢܝ ܠܘܙܡ ܕܦܟܪܝܢܐ ܐ ܦܪ̈ܨܘܦܢܝ ܩܝ ܡܘܩܕܐ ܪܘܚܝܐ ܒܝܨܒܘܬܐ ܕܘ ܥܡܝܕܢ. ܐܝܢܐ ܩܕ ܥܒܪܝܢܐ ܘܕܫܡܥܝܢܐ ܘܕܝܠܦܝܢܐ ܡܢܗ، ܐܝܢܐ ܩܝܘ ܐܚܢܢ ܟܘܝܠܢ ܚܘܒܐ ܙܕ، ܗܝܡܢܘܬܐ ܙܕ، ܒܘ ܦܠܚܘܢܐ ܕܐܚܢܢ ܕܟܣܝܡܝܢܐ. ܗܢܝ ܛܘܦܣ̈ܐ ܓܠܒܐ ܐܘܠܨܝܐ ܝܢܐ ܓܘ ܕܘ ܦܠܚܘܢܐ ܒܘ ܐܓܘܢܐ ܐܘܡܬܢܝܐ. ܒܣ ܐܕܝܘܡܐ ܠܘ ܒܣ ܟܣܝܡܝܢܐ ܕܘܟܪܢܐ ܕܐܢ ܐܓܘܢܝܣܛ̈ܐ ܕܘ ܥܡܝܕܢ، ܟܬܠܢ ܨܒܘܬܐ ܣܝ ܗܫ ܐܘܥܕܐ ܕܟܘ ܚܙܝܢܢܝ ܓܠܒܐ ܐܘܠܨܝܐ، ܘܕܟܘܝܐ ܐ ܫܘܚܠܦܐ ܕܟܘܢ ܒܘ ܐܬܪܐ، ܕܝܠܢܐܝܬ ܕܟܘܢ ܒܘ ܐܬܪܐ ܕܘ ܥܝܪܩ، ܘܦܪܝܫܐܝܬ ܒܘ ܫܠܘܐ ܕܢܝܢܘܐ، ܟܘ ܗܝܙܝ ܐܝ ܐܝܬܘܬܐ ܕܘ ܥܡܝܕܢ، ܒܘ ܥܦܪܐ ܕܐܢ ܐܒܗ̈ܬܝܕܢ، ܐܝ ܨܒܘܬܬܐ ܣܝ ܟܘ ܚܙܝܢܐ ܠܗ ܕܟܫܘܝܐ ܒܘ ܝܘܡܢܐ ܕܡܢܩܫ ܐܥܠܢ. ܘܚܘܝܕܐ ܗܪܟܐ، ܐܬܢ ܗܪܟܐ ܕܘܒܠܢ ܐܝ ܡܘܕܥܢܘܬܬܐ، ܟܒܥܝܢܐ ܡܦܪܣܐ ܐܠܟܘܣܬܝ. ܘܟܒܥܝܢܐ ܕܡܝܢܐ ܐܝ ܬܚܪܙܬܬܐ ܐܕܝܘܡܐ ܟܡܝܨܘܪܐ ܒܐܣܝܪܝܐ TV ܘܡܦܪܣܐ ܒܐܣܝܪܝܐ TV. ܬܘܕܝ ܣܝ ܠܐܣܝܪܝܐ TV، ܟܬܢܐ دائما ܚܕܝܪ̈ܐ ܒܘ ܦܠܚܘܢܐ ܐܘܡܬܢܝܐ. ܐܕܝܘܡ ܓܡܝܥܚ ܩܕ ܙܝܟܚ ܕܟܪܐ ܬܪܝ ܐܓܘܢܝܣܛ̈ܐ ܕܥܡܢ، ܦܘܠܝܛܝܩܘܪܐ ܐܘ ܡܘܪܐ ܡܫܡܗܐ ܢܝܢܘ ܣܚܘ، ܘܡܘܣܝܩܘܪܐ ܡܫܡܗܐ ܓܘܙܦ ܡܠܟܐ. ܐܕܝܘܡ ܓܘܟ ܡܕܥܢܘܬܐ ܥܠ ܨܒܘܬܐ ܕܥܡܢ ܓܘ ܥܝܪܩ ܘܦܪܝܫܐܝܬ ܒܫܠܘܐ ܕܢܝܢܘܐ. ܡܢ ܕܩܕܡ ܫܪܚ ܒܚܘܪܙܢ، ܟܠܚ ܚܕ ܩܛܝܢܬܐ ܕܫܠܝܐ ܥܠ ܪܘܚܐ ܕܐܢ ܬܪܝ ܐܓܘܢܝܣܛ̈ܐ ܘܕܣܗܕ̈ܐ ܕܥܡܢ ܟܠܗ. ܐܢܐ ܒܩܕܡܝܬܐ ܕܘܒܢܐ ܐܘ ܕܘܪܐ ܠܘ ܡܕܒܪܢܐ ܬܪܝܢܐ ܕܘ ܚܘܝܕܝܕܢ ܕܚܕܪ ܐܬܘܪ̈ܝܐ ܒܝܬܒܘܪܝ ܘܕܝܣܬܪܝܟܬ، ܘܝܘܣܦ ܒܝܬ ܝܘܣܦ ܩܕܡ ܐܝ ܡܠܬܐ ܕܘ ܕܝܣܬܪܝܟܬ. ܒܫܝܢܐ. ܪܡܫܘܟܘ ܛܒܐ. ܒܫܡܐ ܕܚܘܝܕܐ ܕܫܘܬܦܘܬܐ ܕܝܬܒܘܪܝ ܕܝܣܬܪܝܟܬ، ܩܒܘܠܘܟܘ ܒܫܝܢܐ ܠܐܗܐ ܝܘܡܐ، ܚܕ ܡܢ ܕܟܪܐ ܕܬܪܝ ܡܢ ܕܐܢ ܐܓܘܢܝܣܛ̈ܐ ܕܐܘܡܬܐ ܕܝܢ، ܐܘ ܕܝܠܗ ܓܘܙܦ ܡܠܟܐ ܘܢܝܢܘ ܣܚܘ. ܢܝܢܘ ܣܚܘ ܠܐ ܒܥܝܚ ܕܪܫܚ ܪܒܐ ܐܠܗ ܡܢ ܣܒܒ ܪܒܐ ܝܕܝܥܐ ܝܠܗ ܓܘ ܐܘܡܬܐ ܕܝܢ. ܐܚܟܝ ܩܕ ܕܪܫܚ ܐܠܗ ܕܝܗ، ܕܝܕܥܚ ܗܘ ܒܪܢܫܐ ܩܐ ܡܘܕܝ ܝܗܒܠܗ ܚܝ̈ܐ ܕܝܗ، ܩܐ ܦܘܠܚܢܐ ܕܐܘܡܬܐ ܕܝܗ. ܐܝܬ ܗܘܐ ܠܗ ܬܠܬܐ ܢܝܫ̈ܐ، ܐܡܪܚ ܠܗ ܓܘܪ̈ܐ، ܕܗܘ ܦܠܚ ܗܘܐ ܒܝܗ ܘܚܫܒ ܗܘܐ ܩܕ ܐܢ ܐܘܡܬܐ ܕܝܢ ܒܐܢܐ ܬܠܬܐ ܡܢܕܝܢ̈ܐ ܡܨܚ ܝܕܥܚ ܠܗ. ܚܕ ܐܢܫܐ ܙܥܘܪܘܬܐ ܕܝܗ ܗܠܐ ܥܒܝܪܐ ܝܠܗ ܓܘ ܓܓܠܐ ܦܘܠܝܛܝܩܝܐ، ܪܝܫܐ ܝܗܘܐ ܩܕ ܐܝܐ ܐܘܡܬܐ ܕܝܢ ܡܩܘܣܡܬܐ ܝܠܗ، ܦܝܫܬܐ ܝܠܗ ܩܛܥܬܐ، ܝܠܗ ܐܘܪܚܐ ܕܚܝܬܐ ܕܝܗ، ܐܝ ܐܘܪܚܐ ܒܘܫ ܕܡܨܚ ܡܛܚ ܠܢܝܫܐ ܕܝܢ. ܦܐ ܢܝܢܘܣ ܐܚܘ ܝܗܘܐ ܗܘ ܐܢܫܐ ܕܩܕܡܝܐ، ܚܕ ܡܢ ܩܕܡܝܐ ܕܡܫܘܪܐ ܠܗ ܕܡܚܝܘܕܐ ܐܘܡܬܐ ܕܝܢ، ܘܒܚܙܝܐ ܝܘܚ ܦܘܠܚܢ̈ܐ ܕܝܗ ܕܝܗܘܐ ܗܘܝܐ ܥܠ ܢܝܫܐ ܕܢܥܘܡ ܦܐܝܩ ܦܠܚܐ ܝܗܘܐ. ܒܚܙܝܐ ܝܘܚ ܕܐܟܝ ܦܘܠܚܢ̈ܐ ܕܝܗ ܗܘܝܐ ܝܠܗ ܗܡܫܐ ܓܘ ܓܓܠܐ ܕܡܕܢܚܝ̈ܐ ܘܡܥܪܒܝ̈ܐ. ܗܪ ܗܕܟ ܒܚܙܝܐ ܝܘܚ ܗܘ ܢܝܫܐ ܕܝܗ ܓܘ ܡܡܠܠܐ ܕܝܗ، ܓܘ ܟܬܒܝܬ̈ܐ ܕܝܗ، ܡܚܙܘܝܐ ܝܠܗ ܕܐܟܝ ܠܥܙܐ ܡܕܢܚܝܐ ܘܡܥܪܒܝܐ ܐܝܬ ܗܘܐ ܠܗ ܢܝܫܐ ܩܕ ܡܚܝܕ ܗܘܐ ܠܗ، ܘܗܪ ܗܕܟ ܐܚܢܢ ܝܠܦܚ ܡܢܗ ܕܝܗ، ܩܕ ܐܦ ܐܚܢܢ ܗܘ ܠܥܙܐ ܝܠܗ ܠܫܢܐ ܚܕܐ ܐܝܬܘܬܐ ܕܒܪܢܫܘܬܐ، ܘܒܚܙܝܐ ܝܘܚ ܩܕ ܐܚܢܢ ܡܢ 1500 ܫܢ̈ܐ ܕܝܘܚ ܦܪ̈ܝܫܐ، ܐܝܬܠܢ ܪܒܐ ܠܥܙ̈ܐ ܓܘ ܐܘܡܬܐ ܕܝܢ، ܐܝܢܐ ܐܢ ܬܪܝ ܠܥܙ̈ܐ ܚܕܟܐ ܕܝܠܗ ܒܘܫ ܦܪ̈ܝܫܐ ܝܠܗ ܡܕܢܚܝܐ ܡܥܪܒܝܐ، ܒܚܙܝܐ ܝܘܚ ܗܘ ܫܥܪܐ ܕܝܗ، ܕܐܟܝ ܓܘ ܫܥܪܐ ܕܝܗ ܟܬܒܐ ܝܠܗ ܒܠܥܙܐ ܡܕܢܚܝܐ ܘܒܠܥܙܐ ܡܥܪܒܝܐ. ܢܝܢܘܣ ܐܚܘ ܐܝܬ ܗܘܐ ܠܗ ܢܝܫܐ ܐܚܪܢܐ ܩܕ ܡܩܡܬܐ ܕܥܠܝܡܘܬܐ، ܒܚܘܝܕܐ ܕܥܠܝܡܘܬܐ، ܩܕ ܗܘܐ ܠܗ ܓܫܩܬܐ ܕܥܬܝܕ ܕܐܘܡܬܐ ܕܝܢ. ܒܚܙܝܐ ܝܘܚ ܩܐ ܒܘܬ ܗܕܟ ܟܬܒܐ ܝܠܗ ܫܥܪܐ ܕܝܗ ܐܬܘܪܝܐ ܚܕܬܐ. ܐܬܘܪܝܐ ܚܕܬܐ ܕܗܘ ܗܡܫܐ ܝܐܡܪ ܝܠܗ ܗܘ ܐܬܘܪܝܐ ܚܕܬܐ ܕܕܒܚ ܠܗ ܓܢܗ ܕܝܗ ܩܐ ܢܝܫܐ ܕܐܘܡܬܐ ܕܝܗ، ܩܐ ܙܒܘܬܐ ܕܐܘܡܬܐ ܕܝܗ. ܠܐ ܩܐ ܚܕ ܡܢܕܝ ܐܚܪܢܐ. ܗܘ ܝܘܡܐ ܕܒܪܢܫܘܬܐ ܬܚܡܢܐ ܒܢܝܫܐ ܕܝܗ ܘܩܕ ܡܨܝܐ ܦܠܚܐ ܠܢܝܫܐ ܕܝܗ، ܗܘ ܝܘܡܐ ܡܛܝܐ ܠܢܝܫܐ ܕܝܗ. ܗܘ ܢܝܫܐ ܕܝܗ ܗܘ ܝܗܘܐ ܩܕ ܚܕ ܝܘܡܐ ܡܚܝܕ ܗܘܐ ܠܥܠܝܡܘܬܐ ܕܟܠܗ، ܓܘ ܟܠܗ ܬܒܝܠ، ܘܦܪܝܫܐܝܬ ܡܢ ܒܬܪ ܡܐ ܕܚܙܐ ܠܗ ܠܐܟܐ ܐܢܐ ܝܬܝܒܐ ܠܗ ܓܗܐ ܐܚܪܝܬܐ، ܐܢܐ ܒܬܚܡܢܬܢ ܐܝܟ ܚܘܝܕܐ ܬܘܚܡܢ ܗܘܐ ܠܢ ܩܕ ܕܐܟܝ ܡܩܕܪܚ ܠܗ ܒܪܢܫܐ ܘܗܘ ܚܝܐ، ܠܐ ܒܪܢܫܐ ܗܘ ܡܝܬܐ. ܦܒܚܫܒܢ ܓܘ ܡܬܝܬܗܝ ܐܚܪܝܬܐ ܗܘ ܘܝܘܣܦ ܒܝܬ ܝܘܣܦ، ܝܗܘܐ ܚܕ ܐܝܩܪܐ ܩܐ ܐܠܗܝ، ܩܐ ܠܘ ܦܘܠܚܢܐ ܕܝܠܗ ܥܒܝܕܐ ܠܗ ܘܐܢܝ ܪܒܐ ܝܗܘܘ ܚܕܝܐ ܘܦܪܝܫܐܝܬ ܚܕܝܐ ܝܗܘܘ، ܠܘ ܦܘܠܚܢܐ ܕܝܘܚ ܩܝܡܐ ܐܠܗ ܕܝܗ ܐܚܢܢ ܠܐܟܐ ܓܘ ܝܘܬܒܘܪܝ، ܒܫܩܠܬܐ ܕܗܝ مخيم، ܕܗܘ ܐܝܬ ܗܘܐ ܠܗ ܬܚܡܢܬܐ ܐܡܝܪܗ ܐܢܐ ܒܓܡܥܢ ܥܠܝܡܘܬܐ ܕܟܠܗ ܕܘܢܝܐ ܠܐܟܐ ܐܢܐ، ܘܡܫܪܚ ܠܗ ܡܐܟܐ ܚܘܝܕܐ ܕܐܘܡܬܐ ܕܝܢ. ܢܝܢܘܣ ܐܚܘ ܐܝܬ ܗܘܐ ܠܗ ܓܫܩܬܐ ܪܒܐ ܪܒܐ ܓܘܪܬܐ، ܩܕ ܗܘܐ ܠܗ ܐܘܡܬܐ ܕܝܢ ܚܕ ܐܬܪܐ ܕܓܢܗ ܓܘ 2050. ܗܕܟ ܓܫܩܬܐ ܕܝܗ ܝܗܘܐ ܩܕ إنه ܕܘܙ ܐܢ ܐܚܢܢ ܡܘܩܡ ܠܢ ܐܬܘܪܝܐ ܚܕܬܐ، ܥܠܝܡ̈ܐ ܚܕܬ̈ܐ ܕܐܝܬ ܠܗ ܢܝܫܐ ܓܘ ܙܒܘܬܐ، ܠܐ ܠܚܕ ܡܢܕܝ ܐܚܪܢܐ، ܐܝܬ ܗܘܐ ܠܗ ܗܝܒܝ ܩܕ إنه ܐܚܢܢ ܒܬ ܗܘܐ ܠܢ ܐܬܪܐ ܓܘ 2050. ܘܐܢܐ ܒܚܫܒܢ ܦܪܣܬܐ ܕܬܚܡܢܬܐ ܕܝܗ ܓܘ ܥܠܝܡ̈ܐ، ܘܐܢ ܐܚܢܢ ܦܠܚܚ ܐܠܗ ܕܝܗ ܡܛܚ ܠܢܝܫܐ ܕܝܢ. ܗܘ ܕܚܕܝ ܠܗ، ܗܘ ܒܪܢܫܐ ܕܚܕܝ ܠܗ، ܕܝܠܗ ܓܘ ܚܝܘܬܐ ܕܝܗ ܙܘܕܐ ܠܦܘܠܚܢܐ ܐܘܡܬܢܝܐ ܠܐ ܝܠܗ ܗܘܝܐ ܠܗ. ܩܡ ܒܩܪܢܗ ܐܡܝܪܝ ܛܠܠ ܕܝܗ ܡܝܩܪܐ ܢܝܢܘܣ ܕܐܟܝ ܝܘܬ؟ ܐܡܝܪܗ ܕܐܟܝ ܒܥܝܬ ܠܝ ܕܗܘܢ؟ ܟܠܗ ܥܠܝܡ̈ܐ، ܟܠܗ ܕܘܢܝܐ ܡܓܡܥܝ ܙܘܙ̈ܐ ܩܐ ܡܢܬܝܬܐ ܕܓܢܝܗܝ. ܐܡܝܪܗ ܐܢܐ ܡܓܡܘܝܐ أنواع ܕسرطان ܓܘ ܦܓܪܝ. ܐܡܝܪܗ ܐܚܟܝ سرطان ܠܚܕ ܐܬܘܪܝܐ ܠܐ ܝܠܗ ܡܨܝܐ ܡܛܐ. ܐܢܐ ܢܝܫܝ ܩܕ ܡܬܢܗ أساس ܕܐܬܪܐ 2050، ܩܕ ܡܬܚ ܠܗ ܦܠܚܚ ܐܠܗ ܕܝܗ، ܗܝ ܥܕܢܐ ܐܢܐ ܡܛܝ ܠܢܝܫܝ. ܘܐܘܐ ܝܠܗ ܢܝܫܐ ܕܝܗ ܩܕ ܐܚܢܢ ܦܠܚܚ ܐܠܗ ܕܝܗ ܘܬܚܡܢܚ ܒܚܘܝܕܐ، ܘܗܘ ܡܢܕܝ ܕܗܘ ܕܝܠܗ ܛܠܝܒܐ ܠܗ ܘܕܝ ܦܠܝܚܐ ܐܠܗ ܕܝܗ ܦܠܚܚ ܐܚܢܢ ܡܫܘܦܐ ܕܝܗ، ܘܗܘܝܬܘ ܒܣܝܡ̈ܐ ܪܒܐ. ܐܝܬܠܢ ܗܘ كورال، ܥܠܝܡܘܬܐ كورال ܕܥܕܬܐ ܕܡܪܝ ܓܒܪܝܠ، ܥܡ ܐܝ ܡܕܒܪܢܘܬܐ ܕܫܟܪܝ ܝܘܚܢܢ. ܐܝ ܙܡܪܬܐ ܡܘܬܐ ܕܝܠ، ܟܬܘܒܐ ܕܡܐ ܝܠܗ ܢܥܘܡ ܦܐܝܩ، ܘܡܘܣܝܩܝ ܣܝܡܘ ܡܢ ܓܒܪܝܠ، ܡܠܦܢܐ ܓܒܪܝܠ ܐܣܕ. ܡܣܟܢܐ، ܡܘܬܐ ܕܝܠܗ، ܡܠܟ ܡܣܟܢܐ، ܚܐܪܘܬܐ ܘܡܥܠܝܘܬܐ. ܐܝܡܐ ܕܡܠܟܢ ܘܕܫܠܝܛܢܝܗܝ، ܐܝܡܐ ܕܡܠܟܢ ܘܕܫܠܝܛܢܝܗܝ، ܒܥܝܢܢ ܡܢܟ ܦܝܪܐ ܕܚܐܪܘܬܐ. ܒܝܬ ܢܗܪܝܢ ܩܝܢܐ ܕܓܒܪܐ، ܒܝܬ ܢܗܪܝܢ ܩܝܢܐ ܕܓܒܪܐ، ܒܚܣܝܡܝ ܣܒܪܢ ܘܣܘܟܢܐ. ܒܥܘܒܟ ܐܦܪܚ ܢܣܒܬܐ ܕܫܘܒܚܐ، ܒܥܘܒܟ ܐܦܪܚ ܢܣܒܬܐ ܕܫܘܒܚܐ، ܒܥܝܢܢ ܡܢܟ ܦܝܪܐ ܕܚܐܪܘܬܐ. ܡܠܦܢܐ ܓܘܙܦ ܡܠܟܐ، ܚܣܐ 18 ܒܝܪܚܐ ܕܐܢ 4، ܐܝܫܬܬܐ، ܘܣܡ ܠܗ ܥܡܪܐ 56 ܫܢ̈ܐ. ܐܥ ܥܒܕܐ ܓܘܙܦ ܡܠܟܐ ܒܘ ܚܩܠܐ ܕܝ ܡܘܣܝܩܪܐ ܓܠܒܐ ܝܢܐ. ܟܠ ܚܕ ܟܘܕܥ ܟܝܟܐ ܥܠ ܐܝ ܡܘܣܝܩܐ ܕܘ ܥܡܝܕܢ ܕܡܫܘܫܛܐ ܒܝ ܚܪܬܬܐ ܡܥ ܚܡܫܝܬ ܘܠܩܕܡ. ܓܠܒܐ ܡܢ ܡܘܣܝܩܬܐ ܕܟܙܡܪܝܢܐ ܠܗ، ܡܦܨܚܝܢܐ ܐܥܠܗ، ܟܪܘܩܕܝܢܐ ܥܠ ܙܡܪܝܘܬܐ، ܓܠܒܐ ܡܢ ܙܡܪܝܘܬܢܝ ܓܘܙܦ ܡܠܟܐ ܟܬ ܠܗ ܣܝܡܬܐ ܒܕܪܒܐ ܡܕܐ ܒܘ ܡܘܣܝܩܢܐ. ܐܝ ܕܐ ܡܢܚܠܢܐ، ܐܝ ܕܐ ܟܬܘܒܐ ܕܡܠܐ ܕܙܡܪܝܘܬܐ، ܐܘ ܣܬܝ ܕܗܝܐ ܕܗܘܝ ܠܗ، ܗܘܝ ܣܒܒ ܐܢ ܙܡܪܢܝ ܕܩܝܡܝ ܙܡܪܐ، ܐܢ ܢܩܘܫܐ ܕܐܢ ܢܠܬ ܕܗܘܢ ܡܘܣܝܩܪܐ. ܕܝܠܢܐܝܬ ܐܚܢܢ ܗܪܟܐ ܒܝܬܒܪܝ ܗܘܝ ܠܢ ܓܕܐ ܐܘ ܡܠܦܢܢܐ ܦܐܫ ܙܒܢܐ ܗܪܟܐ ܒܝ ܒܕܐܝܐ ܕܬܡܢܝܬ، ܐܘ ܙܒܢܐ ܕܕܪܫ ܗܪܟܐ ܚܘܬ ܡܬܪܓܡܢܐ، ܗܘܝ ܠܢ ܦܪܨܐ ܐܚܢܢ ܣܬܝ ܡܣܬܦܕܝܢܐ ܡܘ ܡܠܦܢܢܐ. ܘܦܪܝܫܐܝܬ ܐܢܐ ܦܪܨܘܦܐ ܘܫܟܪܝ ܝܘܣ ܗܪܟܐ ܐܝ ܓܘܕܐ ܕܢܝܢܘܐ، ܦܝܪܐ ܡܦܠܚܢܐ ܡܘ ܝܠܦܢܐ ܕܘ ܡܠܦܢܢܐ ܝܢܐ. ܟܬ ܠܢ ܐܝܩܪܐ ܓܠܒܐ ܠܘ ܡܠܦܢܢܐ ܒܘ ܓܗܕܐ ܕܣܡ ܠܗ ܒܘ ܚܩܠܐ ܕܝ ܡܘܣܝܩܐ ܕܘ ܥܡܝܕܢ. ܥܠ ܐܘ ܡܠܦܢܢܐ ܟܝܕ ܐܝܕܚܬܐ ܓܠܒܐ، ܐܘ ܚܕ ܕܝܠܦ ܠܗ، ܕܚܙܐ ܠܗ ܟܘܕ ܦܪܨܘܦܐ، ܩܢܘܡܐ، ܒܫܪܐ ܠܗ ܕܟܬܘܐ ܝܠܗ، ܝܥܢܝ ܟܬܘܐ ܝܠܗ ܐܘ ܦܪܨܘܦܢܐ ܕܟܬܘܐ ܡܟܝܟܐ ܘܝܠܝܦܐ ܘܚܢܢܐ، ܟܫܘܐ ܟܠ ܐܝܩܪܐ ܕܐܚܢܢ ܡܚܒܝܢܐ ܠܗ. ܐܠܗܐ ܙܝܕ ܕܥܐܫ ܥܡ ܐܘ ܡܠܦܢܢܐ ܘܒܥܒܘܕܐ ܘܒܦܠܚܢܐ ܕܗ ܘܒܠܟܐ ܟܘܕ ܚܒܪܘܣܝ ܙܡܪܐ ܢܝܢܝܒ ܐܒܠܚܕ ܠܚܕܐ، ܐܕܝܘܡ ܗܝ ܕܘܬܐ ܟܡܠܩܐ ܠܢ ܡܠܬܐ ܥܠ ܐܘ ܡܠܦܢܐ ܡܢܘܚ ܢܦܫܐ ܓܘܙܦ ܡܠܟܐ. ܐܝܢܐ ܦܩܘܕ. ܬܘܕܝ ܠܘ district، ܠܘ ܚܘܝܕܐ ܕܚܘܕܪܐ ܝܘܬܒܘܪܝ. ܩܡܘܝܐ ܗܬܘ ܕܘܫܪܐ ܠܗ. ܩܡܘܝܐ ܗܬܘ ܒܚܦܝܛܘܬܐ ܐܘܡܬܢܝܐ. ܩܡܘܝܐ ܗܬܘ ܒܘ ܐܝܩܪܐ ܕܢܫ̈ܐ ܕܟܫܘܢ ܠܐܝܩܪܐ. ܟܘܒܝܬܘ ܡܬܠܐ ܓܠܒܐ ܛܘܒܐ، ܐܝܢܐ ܩܕ ܟܡܝܩܪܝܬܘ ܢܫ̈ܐ ܕܟܫܘܢ ܠܐܝܩܪܐ. ܬܘܕܝ ܐܠܟܘ. ܡܠܦܢܐ ܓܘܙܦ ܡܠܟܐ ܟܝܒܝ، طبعا، ܚܒܪܢܐ ܐܡܪܐ ܠܝ ܚܡܫ ܩܛܝܢܘܬ. ܟܝܒܝ ܡܫܓܢܗ ܐܠܗ 5 ܝܪ̈ܚܐ. ܒܣ ܟܡܓܪܒܢܗ ܡܟܪܝܢܗ. ܟܝܬܘ ܬܫܥܝܬܐ ܟܪܝܬܐ، ܗܝܐ ܟܘܡܝ ܬܘܡܪܐ ܠܐ ܚܢܟܐ. ܒܣ ܟܕ ܡܫܪܝܢܗ ܒܝ ܬܫܥܝܬܬ̈ܐ، ܟܕ ܥܒܪܐ ܠܐ ܚܝܐ ܓܘܙܦ ܡܠܟܐ. ܡܝ ܟܝܬܘ ܚܐ ܐܙܝܘ ܠܩܪܝܬܐ، ܐܝܢܐ ܩܐ ܩܡܝܬܐ ܟܚܘܙܐ ܩܪܝܬܝܘ. ܒܘ ܕܪܒܐ ܫܦܥ ܠܝ مقبرة، ܒܝܬ ܩܒܪ̈ܐ. ܐܙܝ ܚܪ ܠܗ على كيفه، فلان، ܐܫܡܗ فلان، ܥܘܡܪܗ 3 ܝܘܡܐ ܡܐܬ. ܚܪ ܠܗ على كيفه ܚܪܝܬܐ، فلان ܐܒܪܗ ܕفلان، ܡܘܠܕ ܒفلان ܫܢܬܐ، ܥܘܡܪܗ ܫܒܬܐ ܡܐܬ. ܕܬܠܬܐ ܥܘܡܪܗ ܝܪܚܐ ܡܐܬ. ܕܐܪܒܥܐ ܥܘܡܪܗ 10 ܝܘܡܐ ܡܐܬ. ܠܐ ܚܙܐ ܠܗ ܚܕ ܕܥܐܫ ܙܝܕ ܡܝ ܫܒܬܐ ܝܢ ܬܪܬܝ. ܡܕܘܡܪ، معقول ܝܘ؟ ܡܢ ܝܘ ܐܝ مسألة ܕܝ ܩܪܝܬܬܐ؟ ܢܝܣܐ ܐܙܝ ܠܝ ܩܪܝܬܐ. ܐܙܝ ܠܝ ܩܪܝܬܐ. ܐܘ ܫܘܐܠܐ ܩܡܘܝܐ ܕܡܫܐܠ ܠܗ ܐܘ ܡܪܝܐܘ ܗܘ ܚܕ ܡܕܐ ܠܐ ܚܙܐ ܠܝ ܠܐ ܫܡܥܢܗ. ܡܝ ܡܢ ܝܘ؟ ܐܘܡܪ ܒܣ ܒܝ ܩܪܝܬܬܐ ܢܫ̈ܐ ܠܐ ܥܐܫ ܥܘܡܪܐ ܝܪܝܟܐ. ܟܠܟܘ 10 ܝܘܡܐ ܘܬܪܬܝ ܫܒ̈ܐ ܘܙܘܝܕܬܟܘ ܝܪܚܐ ܝܘܡܐ. ܡܢ ܝܘ ܐܝ مسألة؟ ܝܥܢܝ، ܡܢ ܕܘܡܪܐ ܗܢܘ؟ ܡܝ ܠܐ، ܠܐ، ܠܐ. ܠܐ، ܡܝ ܗܬ ܦܘܕܐ فهمت. ܡܝ ܐܚܢܢ ܠܐ ܟܬܒܝܢܐ ܐܘ ܒܪܢܫܢܐ ܟܡܐ ܫܢ̈ܐ ܦܐܫ ܒܚܝܐ. إذا ܐܘ ܒܪܢܫܢܐ ܣܡ ܠܗ ܥܘܡܪܐ ܕ60 ܫܢ̈ܐ ܝܢ 70 ܫܢ̈ܐ، ܒܣ ܠܐ ܡܩܕܡ ܠܗ ܬܡ ܡܕܐ ܠܝ ܩܪܝܬܐ ܘܬܡ ܡܕܐ ܠܢܫ̈ܐ ܕܝ ܩܪܝܬܐ، غير ܝܘܡܐ ܚܕ ܚܕܡ ܠܗ، ܐܝ معنى إذا ܥܘܡܪܗ ܝܘܡܐ ܡܐܬ. ܐܝ ܝܘܡܐ ܚܠܝ ܠܐ ܟܚܫܒܝܢܐ ܡܝ ܥܘܡܪܐ ܕܘ ܒܪܢܫܐ. ܚܒܪܐ ܓܘܙܦ ܡܠܟܐ، ܐܢܐ ܟܝܒܝ ܕܒܝܢܐ ܥܘܡܪܐ ܒܘ ܢܩܘܨܐ ܥܐܫ 50 ܫܢ̈ܐ. ܡܘ ܝܘܡܐ ܕܡܫܪܐ ܠܗ ܒܝ موسيقى. ܡܫܪܐ ܠܗ ܒܝ موسيقى ܒܙܒܢܐ ܕܟܬܘܐ ܥܝܒܐ. ܘܡܘܣܝܩܐ ܪܒܐ ܝܘܡܢ̈ܐ ܟܐܡܝ ܗܘܐ ܠܗ مطرب. ܡܣܠܬܐ ܐܘܢ ܣܬܐ ܫܡܥܢܐ ܠܗ. ܒܣ ܡܠܦܢܐ ܓܘܙܦ ܡܠܟܐ ܠܐܠܗܐ ܗܘܐ ܠܗ ܠܗ ܡܘܗܒܬܐ ܕܘܫܪܐ ܠܗ ܠܐ ܬܘܐ normal. ܡܘܗܒܬܐ ܓܠܒܐ ܪܒܬܐ ܒܝ موسيقى. ܘܡܘܚܐ ܐܙܐ ܒܬܪܐ ܘܦܐܫ ܒܬܪܐ. ܟܠ ܡܘܣܝܩܪܐ ܠܐ ܬܝܘ ܠܝܒܗ ܣܘܝܡ موسيقى. ܟܝܬܘ ܢܩܘܫܐ. ܢܩܘܫܐ ܕعود، ܢܩܘܫܐ ܕفيول كمان، ܢܩܘܫܐ ܥܠ آلة. ܒܣ ܠܬܠܗ ܐܝ ܡܘܗܒܬܝܐ ܕܣܘܝܡ موسيقى. ܡܠܦܢܐ ܓܘܙܦ ܡܠܟܐ ܢܩܘܫܐ ܓܠܒܐ ܛܒܐ ܘܡܠܚܢܢܐ ܣܝܘܡܐ ܕܩܝܢܬܐ ܓܠܒܐ ܛܒܐ. ܒܘܡܬܐ ܕܓܘܙܦ ܡܠܟܐ ܠܐ ܚܨܝܪܝܢܐ ܒܣ ܢܩܘܫܐ ܟܫܝܪܐ. ܘܠܐ ܚܨܝܪܝܢܐ ܒܣ ܣܝܘܡܐ ܕܩܝܢܬܐ ܟܕ ܓܠܒܐ ܢܫ̈ܐ ܥܡ ܟܠ ܐܝܩܪܐ ܠܣܝܘܡ̈ܐ ܕܩܝܢܬܐ ܐܕܝܘܡ ܕܟܐ ܣܝܡܝ ܡܘܣܝܩܝ ܒܝܢܘ ܥܡܝܕܢ. ܡܠܦܢܐ ܓܘܙܦ ܡܠܟܐ ܟܬܘܐ ܠܗ ܢܦܣ ܓܠܒܐ ܕܝܠܢܝܐ. ܟܬܘܐ ܠܗ ܪܘܚܐ ܓܠܒܐ ܕܝܠܢܝܬܐ. ܡܢ ܕܣܡܘܐ ܕܐܘ ܥܪܒܐ ܠܫܪܫܐ. ܡܡܛܐ ܗܘܐ ܠܒܘܠܝܢܐ ܐܫܪܫܐ. ܡܡܛܐ ܗܘܐ ܠܒܘܠܝܢܐ ܐܝ أصالة ܕܝ ܡܘܣܝܩܐ. ܗܬܐ ܚܕܐ ܡܕܝܠܝܬܐ ܕܛܪܐ ܠܗ ܡܠܦܢܐ ܓܘܙܦ ܡܠܟܐ، ܡܢܘܚܐ ܓܘܙܦ ܡܠܟܐ، ܕܦܐܫ ܐܫܡܗ ܘܓܘ ܦܐܫ ܡܕܟܪ ܠܐܫܢ̈ܐ ܘܒܠܟܐ ܕܪ̈ܐ ܓܠܒܐ ܠܩܕܡ. ܡܠܦܢܐ ܓܘܙܦ ܡܠܟܐ ܡܫܪܐ ܠܗ ܒܚܡܫܝܬ، ܘܢܘ ܠܩܝܢܐ ܐܝܒܗ ܐܝ ܫܢܬܐ ܕ1977، ܟܬܘܐ ܓܘܕܐ ܕܒܒܝܠܘܢ، ܐܚܢܢ ܣܡܘܐ ܠܢ ܐܝ ܓܘܕܐ ܕܫܡܝܪܡ، ܚܙܐ ܠܢ ܗܪ ܟܐ ܦܠܩܘ ܢܥܝܡܘ، ܗܪ ܟܐ ܦܠܩܘ ܢܥܝܡܘ، ܩܝ ܟܦܝܫܝܢܢ ܒܪܒܙܐ، ܬܪܝ ܢܥܝܡ̈ܐ. ܐܬܪܝ ܢܥܝܡܢܝ ܡܚܠܢ ܒܚܕܘܕܐ، ܡܘܪܘܠܢ ܐܫܡܘ ܪܘܚܝܢܐ، ܘܩܕܪܝܢܐ ܕܐܘܒܝܢܐ ܥܘܫܢܘ ܙܕ ܠܝ ܡܘܣܝܩܝ، ܐܝܢܐ ܩܕ ܡܫܬܣܠܢ ܥܡ ܚܕܘܕܐ ܐܝ ܓܘܕܐ ܕܥܫܬܪ. ܦܠܚ ܠܝ ܥܡ ܡܠܦܢܐ ܓܘܙܦ ܡܠܟܐ ܒܘ ܢܘܩܘܨܐ 25 ܫܢ̈ܐ. ܟܪܝܟܝܢܐ ܒܪܝܬܐ ܥܡ ܚܕܘܕܐ. ܝܘܪܝܦܝ ܟܘܠܗ، ܐܡܪܝܟܐ، ܘܡܕܢܚܐ. ܟܬܘܐ ܠܝ ܓܕܘ ܕܐܢܐ ܘܓܘܙܦ ܡܠܟܐ ܒܬܪ ܡܐ ܐܫܢ̈ܐ ܓܠܒܐ ܝܪ̈ܝܟܐ ܥܡ ܚܕܘܕܐ ܢܦܩܝܢܐ، ܕܩܝܢܐ ܡܘܣܝܩܐ ܘܙܡܪܝܢܐ ܒܝ ܡܕܝܢܬܐ ܕܢܐ ܒܘܗܘܬܐ، ܐܝ ܡܕܝܢܬܐ ܕܝ ܩܡܫܠܝ، ܐܝ ܫܢܬܐ ܕ1993. ܚܙܐ ܠܢ ܓܠܒܐ، ܡܓܪܒ ܠܢ ܕܣܝܡܝܢܐ ܥܡ ܚܕܘܕܐ ܓܠܒܐ ܡܝܕܘܢ̈ܐ، ܘصدى ܘإيكو. ܕܘ ܡܝܕܐ ܕܣܝܡ ܥܠ ܐܕܢܝ ܗܘܠ ܠܥܕܘ ܟܘܬܐ ܒܣܝܡܘ. ܒܣ ܠܝܒܝ ܐܘܢܐ ܕܐܘܡܢܐ ܣܡ ܠܢ ܡܝܕܐ ܛܘܒܘ. ܘܛܘܒܘ ܐܘ ܥܡܘ ܓܕ ܐܘܡܪ ܐܘ ܡܝܕܐ ܕܣܝܡ ܛܘܒܘ ܝܘ ܝܢ ܠܬܝܘ ܛܘܒܘ. ܡܚܟܝܢܢ ܚܘ ܬܫܥܝܬܐ ܟܪܝܬܐ، ܝܘܣܦ ܓܡܘ ܠܗ ܕܓܡܘܪܚܢܐ ܟܝܟܐ. ܐܝܢܐ ܩܐ ܕܡܫܓܘܠܝܢܐ ܥܠ ܠܘܚܐ ܒܢܝ̈ܢܫܐ، ܚܒܪ̈ܘܢܐ، ܕܗܘܠ ܠܗ ܬܫܡܫܬܐ. ܠܐ ܠܓܢ ܕܒܘܟܝܢܢ. ܠܐ، ܝܐ ܥܕܬܐ ܟܠܘܙܡ ܟܝܟܐ ܟܘܡܢܐ ܡܫܚܠܦܝܢܐ ܠܗ. ܐܝܢܐ ܩܕ ܠܘܙܡ ܓܡܚܟܝܢܐ ܡܝܕܘܢ̈ܐ ܕܓܘ ܐܚܪܢܐ ܣܬܐ ܥܡܝܐ. ܐܠܐ ܡܠܦܢܐ ܓܘܙܦ ܡܠܟܐ ܚܡܢܘ ܫܕ ܡܓܚܟ ܠܗ ܘܡܦܨܚ ܠܗ ܡܠܝܘܢ̈ܐ ܕܥܡܐ. ܐܙܢܘ ܢܩܐ ܐܘܢܘ ܗܝܐ ܠܐܡܪܝܟܐ ܟܬܠܢ ܚܓܘ. ܐܚܘܢܝ ܐܘܡܪ ܡܠܦܢܐ ܐܝܢܐ ܩܐ ܩܡܝܬܐ ܟܘܬܬ ܠܐܡܪܝܟܐ، ܐܘܡܪ ܠܟܘ ܕܥܪܬ ܕܠܙܚ ܠܘ ܩܘܕܣ. ܐܘܡܪ ܐܝܕܪ ܒܘ ܩܝܟܝܬ ܓܒܝܟܘ ܩܘܕܣ؟ ܐܘܡܪ طبعا، ܐܘܡܪ ܓܒܝܢܐ ܐܚܢܐ ܐܘ ܩܘܕܣ ܗܪܟܐ ܒܐܡܪܝܟܐ ܐܘ ܟܙܝܢܘ ܝܐ. ܐܘܡܪ ܐܝ، interessant ܝܘ. ܐܙܢܘ، ܐܘ ܟܙܝܢܘ ܕܐܙܢܘ ܠܗ ܒܫܪܘܠܗ ܐܘ ܟܙܝܢܘ ܪܒܘ ܕܒܪܝܬܘ ܝܣܬ. ܡܕܝܢܬܘ ܨܚܚܬܘ. ܥܒܝܪܝܢܐ ܡܠܦܢܐ ܓܘܙܦ ܟܚܘܝܪ، ܡܩܕ ܟܚܘܝܪ، ܟܠܐ ܐܘ ܥܡܐ ܝܬܝܒܐ ܥܠ ܡܟܐܢ ܘܚܪ ܚܪ ܚܪ. ܘܒܪ ܝܡܝܢܐ ܠܝ ܚܣܪܚ ܠܝܬܘ ܟܢܐ ܐܪܘ ܠܝܬܬ ܘܟܢܐ ܐܝ ܩܝܡܬܘ ܟܘ ܩܝܡܘ. ܦܐܫܝܢܐ طبعا ܒܫܘܥܐ. ܚܪܠܗ، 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 ܚܪܠܗ. ܘܡܢܘ ܗܐ ܡܠܦܘܢܘ ܡܢ ܩܛܥ ܠܗ ܥܩܠ ܕܝܕܘ ܚܬܐ ܐܡܪܝܟܐ. ܘܐܡܪ يا شيخ، ܘܐܡܪ، ܐܘܥܕܘ ܐܡܪܝܟܐ ܕܡܘܩܕܘ ܒܪܝܬܘ ܟܘܠܗ ܠܪܘܠ، ܐܢܘ ܫܢܝ ܟܬܐ ܗܫ ܡܟܘܐ. ܘܐܡܪ ܐܝܕܪ ܒܟܕܘܐ ܠܗ ܗܫ ܟܠܘ ܟܘ ܚܘܙܬܐ. ܘܐܡܪ ܐܘܥܕܘ ܦܗܡܢܘ ܐܝ ܡܣܠܐ ܡܢܝܘ ܒܐܡܪܝܟܐ. ܐܘܥܕܘ ܦܗܡܢܘ ܐܝ ܡܣܠܐ ܡܢܝܘ ܒܐܡܪܝܟܐ. ܘܐܡܪ ܗܢܝ ܕܠܠܥܠ. ܘܐܡܪ ܟܛܘܪܢ ܐܘ ܥܡܘ ܡܣܟܢܢܐ، ܐܘ ܥܡܘ ܦܩܝܪܢܐ ܟܘܠܗ ܡܠܒܟ ܒܡܟܐܝܢܢܝ ܗܢ ܘܗܢܟ ܒܘܫ ܟܠܢܐ ܟܘ ܚܨܝܐ ܫܪܝܘ حقيقة ܟܘ ܡܚܪܘܝ ܐܝܟܘ ܕܟܒܥܝ. ܡܕܠܢ ܥܡ ܚܕܘܕܐ ܝܘܠܦܢܘ ܡܘ ܟܙܝܢܘ ܕܐܡܪܝܟܐ ܣܬܐ ܐܘܢܘ ܡܠܦܘܢܘ ܓܘܙܦ. ܡܠܦܘܢܘ ܓܘܙܦ ܐܝܢܐ ܩܕ ܐܬܝ ܠܘ ܣܘܝܕ، ܛܪܝܠܗ ܒܬܪܗ، ܐܝ ܓܘܕܐ ܕܢܝܢܘܐ ܒܝܬܘܒܘܪܝ ܚܕܘ ܡܓܘܕܐ ܕܡܩܡ ܠܗ ܡܠܦܘܢܘ ܓܘܙܦ. ܐܝ ܓܘܕܐ ܕܩܢܫܪܝܢ، ܘܥܠܝܡ̈ܐ ܕܐܝ ܓܘܕܐ ܕܩܢܫܪܝܢ، ܘܐܦܠܚܘܢܐ ܐܘܥܕܘ ܕܟܣܝܡܝ ܐܝ ܝܘܠܘܦܐ ܕܡܠܦܘܢܘ ܓܘܙܦ ܡܠܟܐ، ܟܘܛܘܪܢ ܓܘܙܦ ܡܠܟܐ ܕܝܘܪܘ ܙܕ ܒܥܝܢܝܢܐ ܐܕܝܘܡܐ. ܐܝܕܐ ܐܘ ܝܘܠܘܦܐ ܓܘܙܦ ܡܠܟܐ ܕܟܬܝܘ ܓܒܝ ܡܣܘ، ܡܛܝ ܠܕܪܓܘ ܕܟܘܣܘܝܐ ܡܙܡܪܬܘ ܠܚܕܘ ܡܫܡܗܬܘ ܒܒܪܝܬܘ ܟܘܠܗ ܟܕ ܥܒܝܪ ܢܥܡܐ، ܗܪܟܐ ܟܘܝܢܐ مجبور ܕܟܝܒܝܢܐ ܪܫܝܢܐ ܐܝܩܘܪܘ ܠܡܠܦܘܢܘ ܓܘܙܦ ܡܠܟܐ. ܐܠܘ ܗܢܘ ܚܐ ܡܦܝܪܐ ܡܠܦܘܢܘ ܓܘܙܦ ܡܠܟܐ ܝܘ. ܝܠܦ ܢܘܡܐ ܓܘܙܦ ܡܠܟܐ ܓܠܒܐ. ܓܠܒܐ ܒܣܪܘܬܘ ܕܟܬܘܐ ܓܒܝ، حتى ܒܘ مقام، حتى ܒܝ موسيقى، ܝܠܦܢܐ ܢܡܐ ܡܠܦܘܢܘ ܓܘܙܦ ܡܠܟܐ. ܟܕ ܡܪܠܝ ܒܘ ܫܘܪܘܝܘ، ܐܝܩܘܪܘ ܝܘ ܠܡܠܦܘܢܘ ܓܘܙܦ ܡܠܟܐ، ܐܝܩܘܪܘ ܝܘ ܠܝ ܝܩܪܬܘ ܕܡܠܦܘܢܘ ܓܘܙܦ ܡܠܟܐ، ܐܝܩܘܪܘ ܝܘ ܐܠܝ ܟܕ ܚܒܪܘ، ܐܢ ܐܘ ܚܒܪܢܐ ܠܘ ܥܐܫ ܒܣ ܫܒܬܘ. ܥܠ ܟܝܦܐ ܕܘ ܩܒܪܝܕܐ ܠܝܬܘ ܬܡܘ ܥܐܫ ܫܒܬܘ ܡܐܬ، ܝܢ ܬܪܬܝ ܫܒ̈ܐ. ܓܘܙܦ ܡܠܟܐ ܥܐܫ 50 ܐܫܢ̈ܐ. ܛܘܒܘ ܠܘ ܒܪܢܘܫܘ ܕܐܙܐ ܘܛܪܝܠܗ ܡܝܕܐ ܒܬܪܗ. ܘܡܠܦܘܢܘ ܓܘܙܦ ܛܪܝܠܗ ܓܠܒܐ ܒܬܪܗ. ܬܘܕܝ ܣܓܐ ܠܝ ܡܫܡܥܬܘܟܘ. ܐܘܥܕܘ ܡܕܘܡܝܢܐ ܒܙܡܪܬܘ ܚܪܬܘ، ܟܕ ܟܘܥܝܬܘܣܝ، ܢܘܚܘ ܢܝܢܘܣ ܐܚܘ، ܟܘܬܒܐ ܐܘܡܘܪܘ، ܟܘܬܒܐ ܡܠܐ ܓܠܒܐ ܒܣܝܡܐ، ܘܓܠܒܐ ܡܐ ܡܝܡܪܕܣܝ ܗܘܢ ܙܡܪܝܘܬܐ. ܟܬܠܗ ܙܡܪܝܘܬܐ ܓܠܒܐ ܡܢܢ ܟܙܡܪܝܢܢ ܠܗ ܒܫܦܝܘܬܬܐ ܒܚܒܪܐ ܒܣܝܡܐ، ܘدائما ܟܬܘܣܝ معنى ܒܚܒܪܐ ܕܐ ܥܡܘܩܬܘ ܚܒܪܐ ܐܡܬܘܢܘܝܐ. ܐܘܥܕܘ ܡܫܡܥܝܢܢܟܘ ܐܝ ܙܡܪܬܘ ܕܝ ܩܡܫܠܘ، ܕܝ ܚܪܬܬܐ ܢܦܝܩܘ، ܘܣܝܘܡܘ ܕܝ ܩܝܢܬܘ ܚܒܝܒ ܡܘܣܐ، ܘܐܡܐ ܝܠܗ ܡܐ ܢܝܢܘܣ ܐܚܘ. ܡܠܦܢܐ ܢܝܢܘܣ ܣܚܘ، ܥܘܡܪܗ 68 ܫܢ̈ܐ، ܢܩܝܠ ܡܚܝܐ ܡܢ ܒܝܢܘܬܢܐ. ܐܘ ܩܢܘܡܢܐ، ܐܘ ܚܕ ܕܫܡܥ ܠܗ، ܐܘ ܚܕ ܕܠܩܝ ܠܗ، ܟܐ ܒܐ ܣܗܕ ܡܐ ܩܡ ܝܬܪ ܗܘܐ، ܡܝ ܫܚܨܝܐ ܕܗ، ܡܡܐ ܠܗ ܕܗ، ܘܡܝ ܚܘܒܐ ܕܗ. ܢܝܢܘܣ ܣܚܘ، ܐܝܢܐ ܩܕ ܡܠܠ ܗܘܐ ܒܡܐ ܠܗ ܕܗ، ܒܡܐܡܪܐ ܕܗ، ܚܕ ܡܚܣ ܗܘܐ ܡܫܓܠ ܗܘܐ ܡܘ ܥܘܡܩܐ ܕܠܒܗ. ܘܒܡܐ ܠܢܝ، ܒܟܘܪܙܝܘܬܐ ܕܣܡ ܗܘܐ ܡܫܓܠ ܗܘܐ. ܡܚܝܐ ܐܝ ܚܘܒܐ ܕܗ ܐܝ ܪܒܬܐ ܠܝ ܡܪܕܘܬܐ، ܠܝ ܝܘܪܬܘܬܐ ܕܘ ܥܡܐ ܕܢ. ܚܘܙܐ ܗܘܐ ܠܗ ܘܠܝܬܐ ܒܚܝܐ ܕܗ ܕܟܘܪܙ ܘܒܪܒܙ ܐܝ ܚܘܒܬܐ ܕܝ ܐܘܡܬܐ ܒܝܢ ܐܘ ܥܡܐ ܕܗ. ܟܬ ܗܘܐ ܠܗ ܣܗܝܡܢܘܬܐ ܓܠܒܐ ܪܒܬܐ ܐܚܢܐ ܐܘ ܦܪܩܢܐ ܕܘ ܥܡܐ ܕܢ ܒܐܬܪܐ ܚܝܪܐ ܕܐܬܘܪ. ܥܡܝ ܡܪܝܕܐ ܘܐܟ ܥܡܐ ܝܠܗ ܕܟܬܘܠܐ ܟܘ ܡܪܚ ܫܝ ܐܪܚ ܫܐܕܢ ܡܘ ܥܘܡܩܘ. ܘܗܝܐ ܡܩܬܠܐ ܝܠܗ ܪܘܚܗ ܚܘܬ ܫܪܘܓܘ، ܚܘܬ ܡܫܒܠܘܢܘ ܠܘ ܥܡܘ، ܒܦܘܠܝܛܝܩܘܬܘ ܘܒܡܪܕܘܬܘ، ܘܟܬܘܐ ܝܠܗ ܣܝ ܥܡܐ ܝܠܝܕܐ ܟܝܘܝ ܕܡܝܢܐ ܓܠܒܐ ܡܫܘܫܛܐ ܝܢܐ ܒܝܢ ܐܘ ܥܡܐ ܕܝܕܢ، ܘخاصة ܣܝ ܒܝܢ ܐܘ ܦܠܩܘ ܡܕܢܚܘܝܘ، ܗܝܐ ܕܟܬܘܐ ܝܠܗ ܓܠܒܐ ܐܝܩܘܪܘ ܠܝܚܕܘܝܬܘ ܕܘ ܥܡܘ. ܘܒܘ ܠܫܢܘ دائماً ܡܫܓܥ ܗܘܐ ܘܟܬܘܐ ܝܠܗ دائماً ܐܘ ܪܢܝܘ، ܡܝܣܘܡܝ ܐܠܘ ܡܘܕܐ ܐܠܘܩܝܐ ܒܝܢ ܐܘ ܥܡܐ ܕܝܕܢ ܕܗܘܢ ܒܬܪܗ ܠܘܥܙܐ. ܐܕܝܘܡܐ ܒܘ ܫܟܠܢܘ ܣܝ ܐܚܢܐ ܒܥܝܢܐ ܣܡܝܢܐ ܬܚܪܙܬܐ ܕܝܕܢ ܒܬܪܗ ܠܘܥܙܐ، ܘܗܘܢ ܦܪܨܘܦܘܝܬ ܡܐܬܪܘ ܡܘ ܡܝܕܢܘ ܟܡܓܪܒܢܘ ܡܠܩܢܘ ܥܡܐ ܝܠܝܕܐ ܣܝ ܒܘ ܠܘܥܙܘ ܡܕܢܚܘܝܘ. ܐܚܢܐ ܟܬܘܐ ܠܢ ܓܕܘ ܕܘܬܐ ܐܘ ܦܪܨܘܦܢܘ ܠܓܒܢ ܬܪܝ ܟܘܪ̈ܐ، ܫܬܘ 2010، بواسطة ܣܝܦܘ Center ܐܘ ܚܕܪܘ ܕܪܟܐ، ܘܫܬܘ 2012 ܐܚܢܐ ܡܘ district ܡܛܐ ܠܢ، ܗܝܐ ܐܘ ܚܒܪܝܕܐ ܕܚܝܐ ܝܘܣܦ ܒܝܬ ܝܘܣܦ، ܟܬܐ ܓܠܒܐ ܥܒܘܕܘ ܕܡܝܡܪܐ ܥܡ ܚܕܘܕܐ. ܗܘܝ ܠܢ ܓܕܘ ܕܡܚܘܝܢܐ ܐܫܡܘ ܐܝܩܘܪܐ ܕܝܕܢ ܐܠܗ ܘܡܝܩܪܝܢܐ ܠܗ ܗܪܟܐ ܒܝܢܘܬܢܐ، ܘܡܟܩܢܘ ܗܝܐ ܦܨܝܚܘܝܐ ܓܠܒܐ ܕܐܬܝ ܠܩܝ ܠܢ ܘܚܙܐ ܠܢ ܒܘ ܦܠܚܘܢܐ ܕܝܕܢ. ܛܠܒܝܢܐ ܡܪܟܐ ܡܠܦܘܢܘ ܐܠܝܣ ܫܗܝܢ، ܗܝܐ ܕܘܡܪܝ ܡܠܬܘ ܥܠ ܡܠܦܘܢܝܢܘ ܣܚܘ، ܘܡܠܦܘܢܘ ܐܠܝܣ ܫܗܝܢ ܒܙܒܢܢ ܝܚܪܘ ܕܡܘܦܩ ܠܗ ܟܬܘܒܘ ܥܠ ܡܢܘܚ ܢܦܫܘ ܚܣ ܝܘܚܢܐ ܕܘܠܒܢܝ، ܟܩܢܘ ܟܬܘܒܘ ܠܘܙܡ ܚܩܘܪܐ ܝܠܗ، ܐܫܡܘ ܒܘ ܣܪܝܘ ܣܝ، ܒܣ ܟܬܘܒܘ ܕܟܡܕܠ ܟܝܟܐ ܥܠ ܐܘܡܬܢܝܘܬܘ ܕܚܣ ܝܘܚܢܐ ܕܘܠܒܢܝ، وخاصة ܕܟܛܘܥܢܐ ܐܘ ܪܢܝܘ ܘܐܫܡܘ ܐܬܘܪܘ. ܒܫܝܢܘ ܡܠܦܘܢܘ ܐܠܝܣ. ܐܘ ܫܘܢܘܝܘ ܕܢܝܢܘܣ ܐܚܘ ܬܪܐ ܠܗ ܚܠܝܘܬܘ ܪܒܬܘ ܒܝ ܣܚܐ ܐܘܡܬܢܝܬܘ. ܗܘܠܗ ܚܣܪܐ ܠܨܒܘܬܘ ܐܬܘܪܝܬܘ ܘܠܙܕܩܐ ܕܘ ܥܡܘ ܐܬܘܪܝܘ. ܒܘ ܡܘܬܝܕܗ ܫܬܩ ܚܡܩܘ ܝܠܗ ܕܩܘܪܐ ܗܘܐ ܠܘ ܚܘܝܘܕܘ ܘܠܝܚܕܘܝܘܬܘ ܕܘ ܥܡܐ ܕܝܕܢ ܒܣܕܪܬܐ ܟܠܗ. ܟܝܬܘ ܦܪܨܘܦܐ ܕܟܡܒܪܩܘ ܦܘܬܝܗ ܡܦܠܚܘܢܬܗ، ܡܥܒܘܕܬܗ، ܡܬܐ ܫܡܫܘܬܘ، ܡܚܕܡܬ ܕܡܩܕܡܝ ܠܘ ܥܡܬܗ، ܘܠܢ ܒܢܝ ܕܘ ܓܢܣܬܗ ܒܠܫ ܡܓܘܢ. ܠܘ ܡܩܒܠ ܙܘܙ̈ܐ، ܠܘ ܡܩܒܠ ܕܫܘܒܚܘ، ܠܘ ܡܩܒܠ ܕܫܘܒܗܘܪܘ، ܠܘ ܡܩܒܠ ܕܟܘܪܣܝ. ܐܠܘ ܡܩܒܠ ܕܝ ܚܘܒܬܗ ܠܘ ܥܡܬܗ. ܗܘܟܐ ܐܕܥܢܘ ܠܗ ܠܢܝܢܘܣ ܐܚܘ ܐܘܡܬܢܘܝܘ أصيل ܘܐܓܘܢܝܣܛܘ ܟܫܝܪܘ ܒܝܢ ܐܘ ܥܡܢܘ. ܫܡܘܥ̈ܐ ܡܝܩܪ̈ܐ، ܐܝ ܡܠܬܘ ܡܝܬܡܠܐ ܐܩܘܠܗ ܘܙܡܝܪܘܬܘ ܚܪܝܫܝ، ܐܡܝܡܪܗ ܘܡܫܚܘܬܘ ܡܣܟܪܗ ܐܘ ܡܘܪܬܗ ܐܡܢܒܪ، ܝܥܢܝ taller stool، ܕܝ ܟܘܪܘܙܘܬܘ ܕܬܪܓܘܡܐ ܫܬܝܩܝ. ܟܡܝ ܡܫܢܐ ܠܗ ܐܘ ܡܘܪܘ ܕܝ ܡܠܬܘ ܘܐܙܝܘ ܐܘ ܣܝܘܡܘ ܕܡܝܡܪܗ ܘܕܡܫܚܘܬܘ، ܘܡܣܦܪ ܠܗ ܐܘ ܡܫܒܚܘܢܘ ܕܘ ܚܘܝܘܕܘ ܘܡܩܠܣܘܢܘ ܕܝ ܚܕܘܝܘܬܘ. ܡܫܢܐ ܠܗ ܢܝܢܘܣ ܐܚܘ ܬܪܐ ܠܗ ܐܝ ܡܠܬܘ ܠܠܐ. ܐܩܘܠܗ ܘܙܡܝܪܘܬܘ ܟܪܝܢ ܘܠܠܝܢ. ܐܡܝܡܪܗ ܘܡܫܚܘܬܘ ܐܛܝܡܐ. ܫܬܩ ܐܘ ܒܠܒܠ ܡܙܡܪܘܢܘ ܘܠܐ ܟܚܘܙܝܢܐ ܐܘܥܕܘ ܒܘ ܩܦܨܝܕܗ ܐܠܐ ܫܡܫܘ ܡܬܘ. ܡܣܟܪ ܒܝܢ ܥܝܡ̈ܐ ܕܘ ܚܫܘܟܘ ܥܬܘܡܘ ܘܬܠܝ ܘܙܝܘ. ܐܝ ܡܠܬܝܕܝ ܗܪܟܐ ܟܠ ܝܘܡ ܨܠܝܘܢܝܬܘ ܩܡܘ ܡܘܪܘ ܕܝ ܡܠܬܘ، ܩܡܘ ܡܠܟܘ ܕܝ ܡܠܬܘ. ܡܩܣ ܕܝ ܡܠܬܘ ܕܘܝܘ ܡܥܒܕܘܢܝܬܘ، ܡܩܣ ܕܗܘܝܘ ܡܘܨܦܘܢܝܬܘ، ܡܩܣ ܕܗܘܝܘ ܡܗܕܪܘܢܝܬܘ، ܡܩܠܣܘܢܝܬܘ، ܠܐ ܟܡܟܡܠܘ ܐܘ واجب ܕܘ شخص ܕܗܘܠܗ ܐܚܝܕܗ ܠܫܢ ܐܘ ܥܡܝܕܗ ܟܠܗ. ܐܘܢܘ ܠܐ ܡܒܠܓܠܝ ܐܝܢܐ ܩܕ ܡܪܠܝ ܗܪܟܐ ܕܝܣܐ ܒܘ ܚܕܪܢܘ ܢܝܢܘܣ ܐܚܘ ܢܥܘܡ ܦܐܝܩ ܕܬܪܝܘ. لأن ܟܝܬܘ ܕܡܝܘ ܒܚܝܬܗ. ܒܕܘܒܘܪܬܐ، ܒܥܡܠܬܐ، ܒܪܢܝܬܐ، ܒܫܪܝܪܘܬܐ، ܒܘ ܢܘܩܘܝܐ ܕܘ ܩܢܘܡܬܐ ܘܒܓܝܪܬܐ، ܒܘ ܛܢܢܬܐ ܘܡܬܘܢܘܝܐ ܕܥܠ ܐܘ ܥܡܘ. ܦنفس ܕܘ ܡܕܐ ܐܥܕܢܝ ܒܬܪܗ ܫܚܨܢܝ موجودين ܘܝܢܐ. ܒܐܝ ܕܪܒܐ ܗܘܝ ܐܘ قدر ܕܢܥܡ ܦܐܝܩ ܕܥܘܝܫ ܒܝ ܢܘܟܪܝܘܬܐ، ܐܝ أكثرية ܕܐܚܝ̈ܕܐ، ܗܘܟܐ ܗܘܝ ܠܗ ܠܢܝܘܣ ܐܚܘ ܕܥܘܝܫ ܐܚܝ̈ܕܐ ܒܝ ܢܘܟܪܝܘܬܐ. ܘܣܪܛܘܬܝܕܐ ܟܡܚܘܠܢ. ܐܝ ܕܪܒܐ ܐܝ ܢܘܟܪܝܘܬܐ ܚܠܕ ܠܗ ܐܘ ܦܓܪܝܕܐ، ܘܐܝ ܬܘܬܒܘܬܐ ܢܚܪ ܠܗ ܐܘ ܓܘܫܡܝܕܐ، ܡܝܩܡ ܡܘ ܟܘܝܕܐ. ܟܡܝܩܪܝܢܢ ܠܢܝܢܘܣ ܐܚܘ، ܠܐ ܥܠ ܐܘ ܡܕܐ ܕܣܡ ܠܗ ܒܠܚܘܕܐ، ܐܠܐ ܥܠ ܐܘ ܡܕܐ ܕܘ ܒܥܘܐ ܕܣܘܝܐ ܡܘܐ. ܘܐܚܢܐ ܒܠܟܐ ܐܝܢܐ ܩܕ ܡܝܩܪܝܢܐ ܐܪܘ ܐܡ مفكرين ܐܝܕܢ، ܒܬܪ ܡܘܡܘܬܬܗ، ܒܠܟܐ ܠܐ ܟܡܣܬܦܕܝ ܗܢܐ ܡܕܐ، ܐܠܐ ܐܘ ܐܝܩܘܪܢܘ ܟܡܚܝܠ ܐܪܚܫܐ ܐܘܡܬܢܘܝܐ ܣܥܠܝܡܐ ܠܒܘ ܕܡܠܟܝ ܒܕܘ ܣܕܬܗ ܘܡܝܚܙܕܝ ܡܢܝܗܝ. ܠܐ ܡܠܚܩ ܠܗ ܢܝܢܘܣ ܐܚܘ ܕܐܡܪ ܟܠ ܡܕܐ. ܦܩܝܚܐ ܐܝܟ ܕܝ ܘܪܕܐ، ܗܘ ܠܗ ܪܝܚܘ ܘܕܒܠ. ܐܘ ܫܘܢܘܝܕܐ ܐܝܟ ܕܡܠܝ ܗܘܝ ܚܣܪܐ ܠܘܗܕܐ ܐܘܡܬܢܘܝܐ، ܦܘܠܝܛܝܩܘܝܐ ܕܘ ܥܡܝܕܢ. ܟܝܒܢ ܕܡܝܢܐ ܠܘܙܡ ܡܣܟܝܢܐ ܐܫܡܐ ܕܢܝܢܘܣ ܐܚܘ ܡܕܐ ܕܡܝܩܪܝܢܐ ܐܢ ܢܦܫܘܬܝܕܢ ܒܘܣܝܛܝܕܐ. ܡܚܬܝܢܐ ܐܝ ܪܒܘܬܝܕܐ ܝܘܪܬܘܬܐ ܝܠܝܢܐ. ܐܘ ܥܕܘ ܙܕܡܐ ܟܠ ܙܒܢܐ ܣܢܝܩܘܝܐ ܝܢܐ ܠܓܒܪܐ، ܕܡܦܬܚܪܝܢܐ ܐܝܒܗ ܘܕܡܣܠܡܝܢܐ ܐܪܢܝܝܕܐ ܠܢܐ ܒܢܝܕܢ ܘܠܢܐ ܒܢܝ ܕܢܐ ܒܢܝܕܢ، لأن ܐܦ ܦܘܠܚܢ̈ܐ ܕܓܒܪ̈ܐ ܢܗܝܪ̈ܐ ܘܥܒܘܕܬ̈ܐ ܐܘܡܬܢܘܝܐ ܒܗܪ̈ܢܐ، ܠܡܦܢ̈ܐ ܟܡܢܗܪܝ ܐܘ ܕܪܒܐ ܡܥܠܝܡܐ ܕܕܘܪ̈ܐ ܕܓܕܘܬܢ. ܛܘܦܣܘ ܬܦܢܚܘܢܐ ܕܡܫܒܗܝ ܐܦ̈ܐ ܐܥܠܝܡܐ ܕܘ ܙܒܢܢܐ. ܫܡܘܥ̈ܐ ܡܝܩܪ̈ܐ، ܛܝܒ̈ܐ ܪܚܝܡ̈ܐ. ܟܠܦ ܐܠܝ ܐܡ ܡܕܒܪܢܐ ܕܘ ܙܘܝܚܢܐ، ܕܘܬܝܢܐ ܘܕܘܡܢܐ ܡܠܬܐ ܥܠ ܐܘ ܥܢܝܕܐ ܕܝ ܐܘܡܬܐ، ܡܩܒܠܝ ܘܐܬܝܢܐ. ܒܣ ܠܐ ܐܬܝܢܐ ܕܒܘܟܝܢܐ ܥܠ ܐܘ ܥܢܝܕܬܟܘ. لأن ܐܘ ܥܢܝܕܬܟܘ ܪܒ ܡܘܒܟܝܘܝܐ. ܢܝܢܘܣ ܐܚܘ ܒܛܝܡ 200 ܡܠܘܚܢ̈ܐ ܕܟܡܓܢܓܠܘܬܢ ܥܠ ܪܝܡܘܢܐ ܕܦܘܬܝܟܘ. ܡܢ ܕܒܘܟܐ ܥܠ ܐܘ ܡܝܬܐ ܟܒܘܟܐ ܥܠ ܐܠܗܐ. ܘܐܠܗܐ ܠܐ ܬܝܘ ܣܢܝܩܘܝܐ ܠܘ ܠܘ ܒܟܝܝܕܝ ܘܠܘ ܠܕܬܟܘ. ܡܘܟܐ ܠܐ ܟܠܘܙܡ ܢܦܠܝܢܐ ܒܘ ܦܚܐ ܕܘ ܒܟܝܐ. ܐܘ ܟܐ ܥܣܩܘܝܐ ܓܠܒܐ ܐܘ ܡܘܬܐ، ܕشخص ܕܐܬܡܠ ܚܘܕܢܬ ܘܝܠܗ ܒܝܢ ܕܪ̈ܘܥܢܟ ܘܐܕܝܘܡ ܠܐ ܬܝܘ موجود، ܐܠܐ ܥܡܬ̈ܐ ܟܠܣܬܐ ܟܘܕܥܢܘ إنه ܐܘ ܡܘܬܐ ܠܐ ܬܝܘ تصادف. ܐܢܣܢܢܝ ܟܠܗ ܡܘܠܕܝ ܠܫܢ ܕܡܝܬܝ. ܒܣ ܐܘ ܡܘܬܐ ܕܘ ܐܬܠܝܛܐ ܟܫܝܪܐ ܘܕܘ ܐܓܘܢܝܣܛܐ ܐܘܡܬܢܘܝܐ، ܓܘܢܚܐ ܪܒܘܝܐ، ܝܥܢܝ ܟܬܣܛܪܘܦܝܐ، ܠܢܐ ܒܢܝ ܕܘ ܓܢܣܝܕܐ، لأن ܟܛܘܪܐ ܚܠܝܘܬܐ ܪܒܬܐ ܕܠܐ ܟܡܡ ܠܗ ܕܘܟܬܐ. ܫܪܘܠܘܝܐ ܕܡܐܬ ܐܘ ܡܫܒܠܘܢܬܟܘ ܝܐ ܥܠܝܡ̈ܐ ܐܬܘܪ̈ܝܐ. ܫܪܘܠܘܝܐ ܕܡܫܢܐ ܠܗ ܐܘ ܡܗܕܝܘܢܬܟܘ. ܐܝܟ ܕܡܪܠܝ ܠܐ ܒܘܟܘܬܘ ܥܠܗ. ܠܐ ܒܘܟܘܬܘ ܥܠ ܐܘ ܥܢܝܕܐ ܕܝ ܐܘܡܬܐ، لأن ܢܦܩ ܣܟܘܝܐ ܡܘ ܕܪܐ ܕܚܝ̈ܐ، ܡܘ ܡܝܕܢ ܕܚܝ̈ܐ. ܘܡܣܦܪ ܠܗ ܒܓܒܝܢܐ ܥܠܘܝܐ ܠܓܢܘܢ̈ܐ ܫܡܝܢ̈ܐ ܘܐܫܡܗ ܩܒܝܥܘܝܐ ܒܕܘܪ̈ܐ ܗܘܠ ܥܘܠܡ. ܒܣ ܐܝܕܐ ܟܝܬܘ ܢܘܫ̈ܐ ܒܝܢܘܬܝܟܘ ܕܠܐ ܩܘܕܪ ܚܘܒܣ ܕܡܥܝܕܐ ܐܠܐ ܟܠܘܙܡ ܒܘܟܐ، ܬܪܘ ܒܘܟܐ ܥܠ ܪܘܚܗ، ܕܡܣܟܪ ܠܗ ܒܘ ܡܘܬܐ ܕܢܝܢܘܣ ܐܚܘ، ܚܒܪܐ ܛܘܒܐ ܘܪܘܚܡܐ ܚܒܝܒܐ ܘܐܘܡܬܢܘܝܐ ܫܪܝܪܐ. ܬܪ ܒܘܟܐ ܥܠ ܪܘܚܗ ܥܠ ܕܠܐ ܡܘܦܐ ܠܗ ܠܗ ܐܝܩܘܪܐ ܕܫܘܒܒܐ ܝܠܗ ܗܝܐ ܒܚܝ̈ܐ. ܐܝܕܢ، ܐܝܕܐ ܕܒܘܟܝܢܐ، ܟܠܘܙܡ ܒܘܟܝܢܐ ܥܠ ܪܘܚܝܢܐ، لأن ܠܐ ܡܩܕܪ ܠܢ ܐܪܢܝܝܕܐ ܐܝܢܐ ܩܕ ܟܬܘܐ ܒܚܝ̈ܐ. ܘܠܐ ܦܗܝܡܝܢܐ ܐܝ ܡܥܢܬܗ. ܐܝܢܐ ܩܕ ܚܘܣܪܝܢܐ ܙܠܡܐ ܪܒܐ، ܠܘ ܠܙܡ ܒܘܟܝܢܐ ܥܠܝܗ، لأن ܒܘ ܒܟܝܐ ܠܐ ܟܕܥܪܝ. ܐܠܐ ܟܠܘܙܡ ܗܠܟܝܢܐ ܒܕܘ ܣܬܐ ܡܟܡܠܝܢܐ ܐܦ ܦܘܩܕܢܬܗ ܘܬܒܥܝܢܐ ܐܪܢܝܬܗ، ܐܝܢܐ ܩܠܝܐ ܟܡܬܢܘܚܝ، ܐܝܢܐ ܩܠܝܐ ܟܡܝܩܪܝܢܢܗ. ܐܘ ܒܪܢܫܐ عادي ܟܬܝܡܝ ܐܚܝ̈ܕܐ ܥܠ ܣܦܬܐ ܕܘ ܩܒܪܐ، ܐܠܐ ܐܘ ܒܪܢܫܐ ܪܒܐ ܟܒܘܕܢ ܒܘ ܦܬܘܚܐ ܕܘ ܩܒܪܐ. ܢܝܢܘܣ ܐܚܘ ܚܕ ܡܢ ܐܬܠܝܛ̈ܐ ܕܘܪܢܝܐ ܐܘܡܬܢܘܝ̈ܐ، ܕܡܣܝܒܪ ܠܗ ܟܠ ܥܣܩܘܬܗ في سبيل ܕܐܪܢ ܝܕܗ ܕܡܣܠܡ ܠܝ ܥܠܝܡܘܬܗ ܕܠܐ ܩܘܣܘܪ. ܦܘܥܠܗ ܛܒܐ ܗܘܐ، ܟܫܝܪܐ ܗܘܐ، أبداً ܠܐ ܡܬܟܣܠ ܗܘܐ ܡܝ ܚܕܡܐ ܕܘ ܥܡܗ ܐܬܘܪܝܗ. مواقف ܗܘܐ ܠܗ ܐܚܐ ܝܕܗ ܠܝ ܚܕܡܐ ܕܐܢܐ ܒܢܝ̈ ܕܘ ܓܢܣܝܕܗ ܒܫܪܝܪܘܬܗ ܘإخلاص. ܐܚܐ ܝܕܗ ܫܝܫܠܬܗ ܕܝܘܬܪܢܐ ܝܢܐ ܠܐܢܐ ܒܢܝ̈ ܕܝ ܐܘܡܬܝܕܗ. ܠܐ ܥܝܦ ܡܢ ܢܣܝܘܢ̈ܐ، ܘܠܐ ܪܦܝ ܩܡ ܦܪܘܒܠܡ̈ܐ. ܡܘܪܐ ܨܒܝܢܗ ܥܫܝܢܗ ܗܘܐ، ܟܬ ܗܘܐ ܠܗ إرادة ܩܘܝܬܗ، ܩܪܝܘܢܗ ܗܘܐ ܕܘܠܩܘܐ ܗܝܐ ܘܩܕܘܐ ܠܒܘܬ ܡܢܗܪ ܠܐܢܝ ܕܟܬ ܗܘܐ ܝܢܐ ܚܝܕܘܪ̈ܐ. ܒܣ ܠܐ ܡܠܚܩ ܠܗ ܕܡܘܩܕ ܐܘ ܣܘܟܐ ܢܫܝܦܐ ܘܐܘ ܦܘܫ ܡܥܦܢܟܗ ܕܟܬ ܗܘܐ ܒܘ ܚܩܠܗ ܕܝ ܐܘܡܬܗ. ܡܩܣ ܪܒܐ ܗܘܝܬ، ܡܩܣ ܡܣܝܒܪܘܢܐ ܗܘܝܬ ܝܐ ܐܝܙܓܕܘ ܕܘ ܚܘܝܘ ܕܘ ܘܕܝ ܚܕܘܝܘܬܗ. ܠܡܢ ܛܪܐ ܠܘܟ ܐܘ ܚܘܝܘ ܕܘ ܕܡܒܫܪܐ ܒܗ، ܘܠܡܢ ܛܪܐ ܠܘܟ ܐܝ ܚܕܘܝܘܬܗ ܕܟܘܪܙܥܠܐ، ܡܐ ܒܬܪܡܢܘܟ. ܝܐ ܐܘ ܟܘܪܘܙܘ ܕܝ ܐܘܡܬܢܘܝܬܗ ܐܬܘܪܝܬܗ. ܡܢ ܓܡܥ ܠܗ ܩܘܠܐ ܒܨܠܘܢܐ ܕܠ ܠܘܡܘܕܐ ܕܟܢܘܫܝܐ ܬܒܝܠܘܝܐ ܕܗܘܢ ܗܘܐ ܒܒܪܝܬܗ، ܘܕܐܡܬ ܗܘܐ دائماً ܠܢܘܟܪܘܝܐ ܗܫ ܐܘ ܥܡܗ ܐܬܘܪܝܗ ܣܓܝ ܘܠܐ ܡܐܬ. ܘܗܠ ܠܥܕܘܣܬܐ ܟܡܕܐܦܥ ܥܠ ܐܝ ܐܝܬܘܬܝܕܗ، ܝܥܢܝ ܟܣܘܝܐ ܡܫܢܦܐ ܥܠ ܐܘ existence ܕܝܕܗ. ܡܘ ܐܝܪܢ، ܠܘ ܥܝܪܩ، ܠܬܘܪܟܝܐ، ܠܣܘܪܝܐ، ܠܠܒܢܢ، ܠܟܠܗ ܐܢܐ ܐܬܪ̈ܘܬܐ ܕܐܘܪܘܦܐ، ܘܗܠ ܠܐܘܣܬܪܠܝܐ ܘܠܐܡܪܝܟܐ. ܡܢ ܓܕ ܡܚܩܩ ܐܘ ܚܠܡܝܕܘܟ ܕܝ ܫܬܐ ܕ2050؟ ܡܢ؟ ܡܢ؟ ܗܬ ܝܐ ܢܝܢܘܣ، ܠܝ ܦܘܗܬ ܒܝ ܦܪܕܐ ܕܠܗ ܒܒܘܬܝܕܢ. ܚܦܪ ܠܘܟ ܠܘܟ ܩܒܪܗ ܒܠܗ ܒܒܘܬܗ ܕܝܘ ܕܘܥܝܕܘܟ. ܐܘ ܫܘܢܘܝܕܘܟ ܨܕܡ ܠܗ ܠܢ. ܐܘ ܡܘܬܗ ܡܪܚܩ ܠܗ ܠܘܟ ܡܢܝܢܐ ܘܐܚܢܝܢܐ ܩܕ ܟܬ ܗܘܝܢܐ ܒܣܢܝܩܘܬܗ ܪܒܬܗ ܠܘܟ. ܐܘܢܐ ܘܗܬ ܚܒܪܘܢܐ ܗܘܝܢܐ، ܘܪܘܚܡܐ ܫܪܝܪܐ ܗܘܝܢܐ، ܘܐܪܢ ܝܕܢ ܒܬܦܩܝ ܗܘܐ ܚܕܘܕܐ، ܒܘ ܫܘܢܘܝܕܘܟ ܚܣܪܢܗ ܪܘܚܡܗ ܫܪܝܪܗ ܘܚܒܪܗ ܓܠܒܐ ܛܒܗ ܕܘ ܕܪܒܗ. ܕܡܟ ܦܨܝܚܘܝܗ ܡܬܢܚ، ܘܥܡܢܗ ܟܠܗ ܕܐܕܝܘܡܐ، ܐܬܝ ܘܚܐܨܪ ܒܘ ܕܘܟܪܘܢܝܕܘܟ، دليل ܪܒܐ ܝܘ ܥܠ ܐܝ ܚܘܒܬܐ ܕܐܠܘܟ، لأن ܠܐ ܛܪܐ ܠܘܟ ܠܘ ܩܘܣܪ̈ܐ ܘܠܘ ܐܦܪܛܡܢ̈ܐ، ܘܠܘ ܙܘܙ̈ܐ ܘܠܘ ܡܡܘܢܗ، ܐܠܐ ܛܪܐ ܠܘܟ ܣܦܘܪ ܟܘܢܛܗ ܐܘܡܬܢܘܝܗ ܡܝ ܚܘܒܗ ܕܐܢ ܣܢܕ، ܕܠܐ ܟܡܬܩܠ ܒܟܠܘܬ ܘܕܠܐ ܟܡܙܒܢ ܒܕܗܒܗ. ܗܬ ܝܐ ܢܝܢܘܣ ܪܚܡ ܠܘܟ ܠܢ ܓܠܒܐ ܘܐܚܢܐ ܡܕܝܘܢܐ ܐܠܘܟ. ܗܬ ܦܠܚ ܠܘܟ ܐܠܝܢܐ ܘܐܚܢܐ ܡܘܕܝܘܢܐ ܝܢܐ ܐܠܘܟ. ܠܐ ܟܛܘܥܝܢܐ ܢܘܟ. ܒܣ ܠܝܬܢ ܢܝܫܢ̈ܐ ܣܬܐ ܕܡܥܠܩܝܢܐ ܥܠ ܨܕܪܘܟ. ܐܠܐ ܐܫܡܘܟ ܚܦܝܪܗ ܝܘ ܒܠܗ ܒܒܘܬܝܕܢ. ܗܬ ܝܐ تاريخ، ܚܕܪܐ صفحة ܕܝܕܘܟ، ܕܪܫܡܬ ܐܫܡܗ ܕܟܬܝܘ ܓܠܒܐ ܝܩܝܪܗ ܐܦܐ ܘܟܬܒ ܐܫܡܗ ܒܚܪܦܐ ܕܕܗܒܗ. ܡܪܚܒ ܒܘ ܨܘܥܘܪܘܚܬܗ ܒܘ ܬܘܪܝܣܬܚܬܗ ܕܐܬܝ ܡܝ ܒܝܬ ܢܗܪܝܢ، ܣܓܠ ܐܫܡܗ ܥܡܢܗ ܟܕ ܗܘܐ ܐܚܐ ܝܕܬܐ ܠܐܢܐ ܒܢܝ̈ ܕܘ ܓܢܣܬܐ. ܢܥܘܡ ܦܐܝܩ، ܐܫܘܪ ܝܘܣܦ، ܝܘܚܢܢ ܕܘܠܒܢܝ، ܦܪܝܕ ܐܠܝܣ ܢܙܐ ܘܐܚܪ̈ܢܐ. ܒܚܪܝܬܗ ܕܝ ܡܠܬܝܕܝ ܟܘܒܥܢܗ ܕܘܡܢܗ، ܟܡܩܕܡܢܗ ܬܘܕܝܘܬܗ ܚܡܝܡܘܬܗ ܠܘ district ܕܚܘܕܪܐ ܐܬܘܪܘܝܐ ܕܟܬܢܐ ܒܝܘܬܒܘܪܝ، ܕܩܝܡܝ ܒܘ ܘܐܓܒܢܗ، ܘܕܠܐ ܟܦܘܝܬ ܥܠܝܗ مناسبة ܕܟܬܝܘ ܡܘܫܟܠܢܗ ܐܠܐ ܟܣܝܡܝ ܠܗ. ܗܘ ܕܡܝܩܪ ܠܢܝܢܘܣ ܐܚܘ، ܐܝ ܡܥܢܝܕܐ ܟܡܝܩܪ ܠܝ ܐܘܡܬܝܗ ܕܡܘܠܕ ܠܗ ܢܝܢܘܣ ܐܚܘ. ܘܗܬܘ ܒܘ ܦܘܠܚܢܢܗ ܕܬܟܘ، ܟܬܟܘ ܐܝܩܘܪܗ ܣܝܕܝܢܐ لأن ܟܡܝܩܪܘܬܘ ܠܢ. ܘܬܘܕܝ ܣܓܝ ܡܬܡܢܝܢܗ ܐܚ ܚܘܕܪܐ ܟܠܗ ܕܡܠܚܝܒܝ ܕܘܣܬܟܘ. ܘܐܘܟܐ ܛܠܒܝܢܐ ܡܢ ܢܝܢܝ ܕܩܘܝܡ ܟܘܡܢܗ ܐܝ ܙܡܪܬܗ ܘܢܚܠܘܟܝ ܒܘ ܚܕ ܕܡܢܗ ܐܒܠܗܬ. ܒܙܡܪܬܬܐ ܟܘܥܒܪ ܡܢܘܚܘ ܢܝܢܘܣ ܐܚܘ ܥܡ ܡܢܘܚܘ ܓܘܙܦ ܡܠܟܐ. ܐܡܐ ܝܠܗ ܢܝܢܘܣ ܐܚܘܢܐ، ܐܝ ܡܘܣܝܩܝ ܥܡܘܝܬܘ ܝܘ، ܐܠܘ ܐܝ ܠܙܡܐ ܕܟܡܝܢܐ ܠܗ ܡܠܦܢܘ ܓܘܙܦ ܡܠܟܐ. ܓܪܓ ܫܡܥܘ. ܕܘܪܐ ܟܘܙܝܢ ܘܕܘܪܐ ܟܘܬܝܢ، ܓܪܓ ܫܡܥܘ ܠܡܓܕ ܦܝܫܘ. ܦܝܫܘ ܙܡܝܪܬܘ ܦܘܬ ܙܒܢܘ. ܦܝܫܘ ܙܡܝܪܬܘ ܕܐܠܗܘܬܘ، ܕܘܝܘ ܕܘܟܪܢܘ ܒܚܝܝܕܢ. ܕܡܝܢܐ ܠܢܐ ܒܢܝܕܢ. ܡܓܕܙܢ، ܟܠ ܓܗܢܐ ܡܓܕܙܢ، ܘܢܘܫܝ ܟܠܗ ܓܕܘܬ، ܡܝ ܪܘܬܐ ܘܡܝ ܡܚܪܟܢ. ܡܓܕܙܢ، ܡܓܕܙܢ، ܟܠ ܓܗܢܐ ܡܓܕܙܢ، ܘܢܘܫܝ ܟܠܗ ܓܕܘܬ، ܡܝ ܪܘܬܐ ܘܡܝ ܡܚܪܟܢ. ܬܘܕܝ ܣܓܝ، ܝܥܢܝ ܒܕܚܕ ܠܚܕܘ، ܫܟܪܝ ܝܘܣܐ ܘܟܘܪܠ ܕܥܕܬܐ ܕܡܪܝ ܓܒܪܝܐܝܠ. ܬܘܕܝ ܠܘ ܬܥܒܬܟܘ. ܟܒܥܝܢܐ ܕܡܝܢܐ ܣܝ ܒܘ ܝܘܡܢ̈ܐ ܡܬܟܪܝܢܐ ܐܘ ܡܕܒܪܢܐ ܕܝܡܬܟܣܬܐ ܒܘ ܐܬܪܐ ܕܣܘܪܝܐ، ܟܘܬ ܟܠ ܥܕܬܐ ܕܟܬܝܐ ܚܒܝܫܐ، ܒܘ ܝܘܡܢ̈ܐ ܐܚܢܐ ܟܛܠܒܝܢܐ ܡܝ ܬܪ̈ܦܐ، ܐܘ ܡܕܒܪܢܐ ܕܩܢܛܪܘܢܘܬܐ ܕܝܡܬܟܣܬܐ ܕܣܘܪܝܐ، ܘܐܚܘܢܐ ܕܝܕܗ ܣܝ ܒܚܪܬܬܐ ܐܒܓܪ ܡܘܫܐ، ܕܟܬܢܐ ܚܒܝܫܐ ܡܝ ܣܒܒ̈ܐ ܕܗܢܟ ܕܩܝܡܝ ܒܩܘܡܐ ܡܫܝܢܐ ܘܡܛܢ ܠܝܣܩܒܠܝܘܬܐ، ܠܫܢ ܛܠܒܝ ܙܕܩ̈ܐ ܕܘ ܥܡܐ، ܛܠܒܝ ܕܝܡܘܩܪܛܝܘܬܐ ܒܘ ܐܬܪܐ. ܐܚܢܐ ܠܟܚܘܙܝܢܐ ܠܗܢܐ ܣܒܒ ܐ ܦܪܨܘܦܢ̈ܐ ܡܚܒܘܫܝ ܒܘ ܙܕܩܢܐ ܕܟܬܝܐ ܢܘܫܘܝܐ ܘܕܟܝܬܐ ܐ ܙܕܩܢ̈ܐ ܒܢܘܫܘܬܐ ܕܒܪܝܬܐ ܟܠܗ. ܠܘ ܫܡܥܝܢܐ، ܠܘ ܚܙܝܠܢ ܝܡܬܟܣܬܐ ܠܘ ܡܕܠܗ ܙܝܢܐ، ܠܘ ܣܡܠܗ ܣܘܓ ܒܘ ܫܟܠܢܐ، ܠܫܢ ܕܡܝܣܡ ܐܘ ܡܝܕܢܐ ܒܚܩ ܕܘ ܡܕܒܪܢܐ ܕܝܕܗ. ܘܐܚܢܐ ܒܘ ܝܘܡܢ̈ܐ ܟܛܠܒܝܢܐ ܡܝ ܬܪ̈ܦܐ ܡܚܒܘܫܝܐ، ܘܟܛܠܒܝܢܐ ܣܝ ܕܗܘܝܐ ܫܠܝܘܬܐ، ܕܗܘܝܐ ܡܘܩܪܒܐ ܒܘ ܐܬܪܐ، ܘܥܡܐ ܕܣܘܪܝܐ ܒܓܒܐ ܕܝܕܗ ܘܒܫܟܠܐ ܕܝܕܗ ܟܠܗ ܕܝܘܬ ܘܕܣܘܡ ܕܘܬܐ ܒܫܟܠ ܡܝܕܐ ܠܚܕܘܕܐ، ܠܫܢ ܐܝ ܡܗܬܪܢܘܬܐ ܘܫܘܫܛܐ ܕܘ ܐܬܪܐ ܕܗܘܝܐ ܠܘ ܥܡܐ ܟܠܗ ܕܗܘܝܐ ܬܢܝܚܘܝܐ ܒܗ.